ဝဵင်းလႂ် ဘယ်မြို့မှာ နေသလဲ။ ယူႇဝဵင်းလႂ် ဘယ်မြို့မှာ နေသလဲ။ ယူႇမိူင်းလႂ် ဘယ်ပြည်နယ်မှာ နေသလဲ။ ယူႇမိူင်းလႂ် ဘယ်ပြည်နယ်မှာ နေသလဲ။ ယူႇမိူင်းတႆး ရှမ်းပြည်မှာ နေပါတယ်။ ယူႇမိူင်းတႆး ရှမ်းပြည်မှာ နေပါတယ်။ တေၵႂႃႇလႂ် ဘယ်သွားမလဲ။ တေၵႂႃႇလႂ် ဘယ်သွားမလဲ။ တေၵႂႃႇမိူင်းမၢၼ်ႈ မြန်မာပြည် သွားမယ်။ တေၵႂႃႇမိူင်းမၢၼ်ႈ မြန်မာပြည် သွားမယ်။ တေၵႂႃႇမိူင်းထႆး ယိုးတယႃး သွားမယ်။ တေၵႂႃႇမိူင်းထႆး ယိုးတယႃး သွားမယ်။ တေၵႂႃႇမိူင်းၶႄႇ တရုတ်ပြည် သွားမယ်။ တေၵႂႃႇမိူင်းၶႄႇ တရုတ်ပြည် သွားမယ်။ တေၵႂႃႇၸွမ်းသင် ဘာနဲ့ သွားမလဲ။ တေၵႂႃႇၸွမ်းသင် ဘာနဲ့ သွားမလဲ။ တေၶီႇၵႃးၵႂႃႇ ကားစီးသွားမယ်။ တေၶီႇၵႃးၵႂႃႇ ကားစီးသွားမယ်။ တေၶီႇႁိူဝ်းမိၼ်ၵႂႃႇ လေယာဉ်ပျံနဲ့ သွားမယ်။ တေၶီႇႁိူဝ်းမိၼ်ၵႂႃႇ လေယာဉ်ပျံနဲ့ သွားမယ်။ တႃႈလူတ်ႉမီးတီႈလႂ်။ တႃႈၵႃးမီးတီႈလႂ်။ ကားဂိတ် ဘယ်မှာ ရှိသလဲ။ မီးၽၢႆႇၸၢၼ်းၵၢတ်ႇ ဈေးတောင်ဘက်မှာ ရှိတယ်။ လူတ်ႉၵႂႃႇတႃႈၵုင်ႈဢိူဝ်ႈ။ ရန်ကုန်သွားမယ့် ကားလေ။ တေႃႇႁွတ်ႈတႃႈၵုင်ႈ ရန်ကုန်အရောက်။ ၼိုင်ႈၵေႃႉၵႃႈႁိုဝ်။ တစ်ယောက် ဘယ်လောက်လဲ။ ၼိုင်ႈၵေႃႉ 30,000။ တစ်ယောက် 30,000 ပါ။ လူတ်ႉဢွၵ်ႇၶၢဝ်းလႂ်။ ကားဢွၵ်ႇၶၢဝ်းလႂ်။ ကား ဘယ်အချိန် ထွက်သလဲ။ ၵၢင်ၼႂ် 6 မူင်း။ နံနက် 6 နာရီ။ လူတ်ႉဢွၵ်ႇၸဝ်ႉၼႃႇ။ ကား အစောကြီး ထွက်တယ်။ 7 မူင်းၵေႃႈမီး။ 7 နာရီလည်း ရှိတယ်။ သူၶႂ်ႈၵႂႃႇၼႄႇ။ ခင်ဗျား သွားချင်လား။ ႁွတ်ႈဝၼ်းလဵဝ်ယူႇႁႃႉ။ တစ်ရက်တည်းနဲ့ ရောက်သလား။ ဢမ်ႇႁွတ်ႈလႆႈ ဢမ်ႇၽႅဝ်လႆႈ။ မရောက်နိုင်ပါဘူး။ တေၵႂႃႇၼွၼ်းတီႈလႂ်။ ဘယ်မှာ သွားအိပ်ရမလဲ။ ႁေႃႇတင်းၶိုၼ်းယဝ်ႉ။ တစ်ညလုံး မောင်းရမယ်။ တၢင်းသဵၼ်ႈၼႆႉ။ ဒီလမ်းက။ ၵႂႃႇပွင်ႇဝဵင်းလႂ်။ ဘယ်မြို့ သွားပေါက်သလဲ။ ၵႂႃႇၽၢႆႇသၢႆႉလႄႈ။ ဘယ်ဘက်ကို သွားပါ။ ၵႂႃႇၽၢႆႇၶႂႃလႄႈ။ ညာဘက် သွားလိုက်။ ၵႂႃႇသိုဝ်ႈသိုဝ်ႈၼႃႈ။ တည့်တည့်သွားလေ။ ဝဵင်းၼႆႉဝဵင်းသင်။ ဒီမြို့က ဘာမြို့လဲ။ ဝၢၼ်ႈၼႆႉႁွင်ႉဝၢၼ်ႈသင်။ ဒီရွာ ဘာရွာလို့ ခေါ်သလဲ။ ၵၢတ်ႇမီးတၢင်းလႂ်။ ဈေး ဘယ်မှာ ရှိသလဲ။ ၵၢတ်ႇၵိုၼ်းယူႇႁႃႉ။ ဈေး ရှိသလား။ ၵိုၼ်းၵျႃႉၵျႃႉ ၵိုၼ်းၼႃႇၼႃႇ တိတ်းသီတႄႉ။ ဢမ်ႇပေႃးၵိုၼ်း တိတ်းမသီဘူး။ ႁူင်းယႃမီးတၢင်းလႂ်။ ဆေးရုံ ဘယ်မှာ ရှိသလဲ။ ႁူင်းလိၵ်ႈမီးယူႇႁႃႉ။ စာတိုက် ရှိသလား။ မီးၸေးၸေးယူႇ။ အစုံရှိပါတယ်။ ႁူင်းႁဵၼ်းမီးလၢႆလင်။ စာသင်ကျောင်း ဘယ်နှစ်ကျောင်း ရှိသလဲ။ ႁူင်းႁဵၼ်းမီးၸဵတ်းလင်။ စာသင်ကျောင်း ခုနစ်ကျောင်း ရှိတယ်။ ႁူင်းယႃမီးသွင်လင်။ ဆေးရုံ နှစ်ရုံ ရှိတယ်။ ႁူင်းလိၵ်ႈမီးတီႈလဵဝ်ၵူၺ်း။ စာတိုက် တစ်ခုပဲ ရှိတယ်။ ႁူင်းႁဵၼ်းၸၼ်ႉၸွမ် တက္ကသိုလ်။ ႁူင်းႁဵၼ်းၸၼ်ႉၵၢင် အလယ်တန်းကျောင်း။ ႁူင်းႁဵၼ်းၸၼ်ႉငဝ်ႈ မူလတန်းကျောင်း။ วัดสอนธรรม ပရိယတ်တိစာသင်တိုက်။ ႁူင်းတူၺ်းလိၵ်ႈ စာကြည့်တိုက်။